መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ ምን እሊ እንዴ አትሌና ክማ ልሙድ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ አርእስ አክባር። ከረም ዮም ዓመት እት አቅሊም ግብለት ለትትሐመድ ዐለት። እግል አንፋር 33 ደውረት ክድመት ወጠን ሰሚናር ተዕሊም ተሀየበ። መሽሩዕ ማይ ሲቶ ወክድባ ዲብ ዮም 6 ኦክቶበር ደሐረ። ትርክ ምስል ሱርያ ዲባ ልትሓደድ ድዋራት ዴሽ አትፈረረት። ወፍድ አምሪከ ምስል ሀይአት ጣሊባን አፍጋኒስታን ክምሰል ሀድገት ሸርሐ። እስፓንያ ሰፊር አምሪከ እንዴ ትላኬት ክምሰል ሀድገት ምስሉ ትሸርሐ። አዜ ተፋሲል አክባር እንቀድም እግልኩም። እት አቅሊም ግብለት ከረም ዮም ዓመት እት ለበዝሐ ድዋራት ለትትሐመድ ሰበት ዐለት፣ ምብጽሑ አዝረአት እት ደረጀት ፍሬ ክምሰል በጽሐ ጅሃዝ ሐርስ ወአራዲ ሐበረ። እት 3 ኦክቶበር እት መንደፈራት ለገብአ ተቅይም ሙዲር ዓም ናይላ ጅሃዝ አሰይድ የማነ አባይ ምን ወርሕ ማዮ እስክ ሰር ወርሕ ጁን ዝላም መልሐተይ ወምን ደነግብ ወርሕ ጁን እስክ ሰር ወርሕ ሴፕተምበር እት ለበዝሐ ክፋል ምዴርያት ዝላም በህለት ምዴርያት ዝላም ሰኔት ሰበት ዘልመት ዝያድ 156 አልፍ ኤተረት ክምሰል ዘርአ ሸርሐ። ወቀደም እለ ለገብአት መዳላይ ሰዳየት ዐባይ ክምሰል ወዴትመ አፍሀመ። እሰ አማክን ሸትል ለዳለ ዝያድ ሚልዮን ለትፈናተ ሸትለት ለትፈናተ አካናት ክምሰል ትሸተላመ እሙር ህለ። ወዚር ሐርስ አሰይድ አረፋይነ በርሄ እት ለአስመዐ ከሊመት፣ ለእግል ልትዓጨድ ቅሩብ ለህለ ዘርእ ወአስዓር እት ዶሉ እግል ልትአከብ ወእት በናቢን አካን ብኑይ ለህለ ከዛናት እት መንፈዓት እግል ልውዓል ክምሰልሁመ፣ ሕፍዘት ማይ ወትርበት ወመትነፍዖት ሽፍር ጠቢዒ ዝያድ እግል ልትሸቀድ ቱ አትናየደ። ሙዲር ምዴርየት አቅሊም ግብለት አሰይድ ሀብተአብ ተስፋጽዮን እት ፈዓልየት በራምጅ ሽቅል ወመትነፍዖት መቅደረት አዳም እለ እግል ለዐውት ለቀድር በራምጅ አሳስ ሰበት ቱ ዝያድ እንትባህ እግል ልትሀየቡ አትፋቀደ። እት ውዛረት ተዕሊም ሙዲር ምህሮ ዓም አሰይድ ሙሳ ሕሴን ናይብ እት ዮም 5 ኦክቶበር እግል አንፋር 33 ደውረት ክድመት ወጠን ዐቦት እት መጃል ተዕሊም ገብእ ለህለ ተጠውራት ወክሰት ረአስማል እብ መቃብል ለህለ መታክል ሰሚናር ሀበ። ሀደፍለ ሰሚናር አምር ወፈዛዐት ለሸባባት ደራሰ እለ ገብእ ለህለ ወራት እግል ልትወቀል ወለክሱት ለህለ አብካት እብ ዋጅብ እንዴ ትነፍዐው ዶሮም እግል ለዓቡ ቱ። መሕበራይ ዐድል ለባ ደውለት እግል ብንየት እት ለገብእ ለህለ ንዳል ምህሮ ወሽቅል ለእግደ ምህም መትሻቂናቱ ለቤለ አሰይድ ሙሰ፣ እለ ገብእ ለህሌት ዐባይ ክሰት ረአስማል ባቅዕ መቅደረት አዳም ለመልክ ሙጅተማዕ እግል ብንየት ክምሰልቱ ወለተትናየት ገበይ ጻብጥ ክምሰል ሀለ አፍሀመ። ፊ ሒናው መትመደድ ተዕሊም እበ ገንሕ እት ለሀበዩ ሸሬዕ፣ እለ ሐልፈ ሰኖታት ዐደድ ደራሰ ምን 245 አልፍ ዝያድ 600 አልፍ ክምሰል ወቀለ፣ ወዐደድ አብያት መዳርስ ምን 258 እስክ 1600፣ ዐደድ አብያት መዳርስ ህዬ ምን 5200 እስክ 18 አልፍ ክምሰል ዐርገ እንዴ ሐበረ፣ መብዝሐን መአሰሳት ተዕሊም እት ረይም ብሩር መትአሳሰን እግል ዐቦት መሕበራይ ዐድል ዝያድ ለሰደ ክምሰል ትሸርሐ። ሙዲር ካልኣይት ደረጀት መድረሰት ዋርሳይ ይከአሎ መምህር ርእሶም ገብረሂወት ወቃእድ መዐስከር ተዕሊም ክድመት ወጠን ኮሎኔል ደበሳይ ግዴ እብ እንክር እንክሮም፣ ክሉ ለገብእ ጅህድ እግል ሸባባት ሰበት ቱ፣ ሸባብ እብ እንክሩ ተዕሊም እንዴ ተዐንደቀ ባርህ ሙስተቅበሉ እግል ለድምን ለምኑ ትጠለብ እግል ሊዴ ትወሰው። ለደራሰ እብ እንክሮም፣ ባቅዓት ወጅግራ ደራሰ እት መቅደረት ሙደርሲን ሰበት ትተንከብ፣ እት ጠወሮት መቅደረት ሙደርሲን እህትማም ዐባይ እግል ልትሀየብ ወተእሪካይ አካናት አትአመሮት እት ነሻጣት አምሆሮት ወመትመሃር ዶር ዐባይ ሰበት ቡ፣ ዝያድ እግል ልትሸቀድ ቱ ትወሰው። ዝያድ 3 ሚልዮን ናቅፋ ለፈግር እሉ እብ ጣቀት ጸሓይ ለሸቀ መሽሩዕ ማይ ሲቶ ወክድባ ዲብ ዮም 6 ኦክቶበር ተሐረ። ለመሽሩዕ ዔለ ዲብ ሰዓት 30 በርሚል ለተአፈግር ጣቀት ጸሓይ፣ ባስከት ኸጥ ማይ ወአርበዕ መርከዝ ተውዜዕ ከምክም። እተ መናሰበት ዲብ ወክድባ መሕገዝ ማይ ሰበት ዐለ እማት ሐድ 2 ኪሎ ሜትር እንዴ ጌሰ ማይ ዋርዳ ክም ዐለየ፣ እሊ መሽሩዕ ሐቆ ዳለ ላኪን መብዝሐን ክም ሰርሀ ለን ሸርሐ። ሙዲር ምዴርየት በሪክ አሰይድ ተስፉ ፍስሐጽዮን ህዬ፣ እህምየት ክዳማት ማይ ዲብ ዓፍየት ናይ እቅትሳድ ወእጅትማዕየት መጃላት ሐቆ ሻርሐ፣ ሸዐብ እብ አግቡይ ራትዕ እግል ልትነፈዕ ቡ ወልሕፈዙ አትፋና። ሸዐብ ወክድ እባ ለመሽሩዕ ዲብ ካቲመ እግል ለብጸሕ ለቀደመዩ ዶር ለሐመደ መመቅርሐ ሽቅል እዳረት እቅሊም ምግብ አሰይድ ዘርኢት ተወልደብርሃን፣ ዒለ መሽሩዕ ላተ ዔላ ማይ ካፊ እግል ትጽበጥ ሸዐብ ሐን አርድ ለህለ ማይ ለረዘቅ ወራታት እግል ሰርግል አትፋቀደ። እሪነ ለሰአለቶም ስካን ህዬ፣ ለዐለ እሎም መሕገዝ ማይ ሐል ምን ረክበ ሕኩመት ወሰብ ሽርከት ሐቆ ለሐመደው፣ ለመሽሩዕ ክድመት ዳይመት እግል ለህቦም ክምሰል ከድሞ አከደው። ወክድ እባ ሐድ 3000 ሸዐብ ነብረ። እብ መናሰበት እድንያይት አምዕል ሙደርሲን ዲብ አቅሊም ምግብ ምዴርየት ቅብለት ምውዳቅ ጸሓይ ለሸቁ 110 ገዳይም ወመሰል ሰኔት ሙደርሲን ካስ፣ መዳልያት፣ ሸሃደት፣ ናይ ማል ወጀዋእዝ ተሀየበው። መስኡል መክተብ ተዕሊም እተ ምዴርየት መምህር ዶገል ሀብተስላሴ እተ አስመዐ ከሊመት፣ ተድሪስ ዲብ ተአደርስ ለትደርስ እተ ወዲብ አተላላይ ለቡ ብሕሶ ወድራሳት ለትከድም እተ አጅያል ለትበኔ ምህነት ቃልየት ክምሰልተ እንደ ሐበረ፣ እግል ዝያድ 40 ሰነት እምበል ሕላሌ ለአድረሰው ሐድ 87 ገዳይም ወ23 መሰል ሰኔት ሸባባት ሸሃዳት ወጀዋእዝ ሂበት እግል ሙደርሲን ሐዳይስ ለለአትናይት ክምሰልቱ አፍሀመ። ተድሪስ ክም መሓዝ ለዘሬ ወአጅያል ወድ አዳም እግል ልትሸራሕ ክምሰል ቀድር እንደ ሐበረ፣ ርኢስ መሕበር ሙደርሲን ፈርዕ አቅሊም ምግብ መምህር አፈወርቂ ገብረእዝጋብሄር እብ ጀህቱ፣ መሰል ሰኔት ሙደርሲን እግል ልፍረው ለወድዩ ጅህድ ክምሰል ለአተላሌ አፍሀመ። መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ህዬ፣ ተዕሊም እብ ኑዕየት እግል ልስኔ ገብእ ለሀለ ጅህድ ለተትናይት ፍገሪት ትትረከብ ምኑ ክም ህሌት እንደ ሸርሐ፣ ቀዳምያም ወመሰል ሰኔት ሙደርሲን ለዝያድ 60 ምእታይት ሸባብ ላቶም ሙደርሲን ተጃርብ እግል ለአክሱቦም መሰል ሰኔት እንደ ገብአው እግል ልምርሕዎም አትፋቀደ። ለጀዋእዝ ለነስአው ገዳይም ወመሰል ሰኔት ሙደርሲን እግል ኤሪና ዲብ ሀበው ሐብሬ፣ ተድሪስ ሽቅል ደሚር ሰበት ቱ፣ ዲቡ ለሸቁ መስኡልየት ለረፌዕ እግል ልግበእ ክምሰል ወጅብ እንደ አትፋቀደው፣ ሙደርስ አጅያል እግል ትበድል ለትቀድር መቅደረት ሰበት ቡ፣ ምህነቱ እንደ ሐሸመ ዲመ መሰል ሰኔት እግል ልግበእ ክምሰል ወጅብ አትፋቀደው። 5 ኦክቶበር እድንያይት አምዕል ሙደርሲን ዮም ዓመት እብ ደረጀት ዐለም እግል 26 ኢነት፣ እብ ደረጀት ወጠን ህዬ እግል 23 ኢነት ትዘከር ህሌት። መሕበር ምስኩናም ሐርብ ምሔርበት ኤረትርያ ፈርዕ አቅሊም ምግብ ዲብ ሄራር ወራታት መሕበር ወናይላ መጽእ ወክድ በራምጃት ለልህድግ ልቃእ ዲብ ዮም 5 ኦክቶበር ዲብ አስመረ ወደ። ዲበ አንፋር መሕበር ለሻረከው እቱ እጅትማዕ፣ እብ ዐላብ ለተላ ተቅሪር ወራታት መሕበር ዲበ ሐልፈ 13 ሰነት ለትቀደም ተሀላ፣ ዲብ ራብዓይ ሙእተመር ዲባ ገብእ ህድግ ለልትቀደም ስታት ደስቱር እቱ ተሀደገ። ዲበ ተትቀደመ ተቅሪር፣ መሕበር ዲበ ሐልፈ 13 ሰነት ተሐድያት ብዙሕ ምንመ ተዐደ፣ እብ ሰዳየት ሕኩመት ወሙጅተማዕ ወመዓውነት ሰብ ሽርከት ወራታት ዐባይ ክምሰል ሰርገለ በርሀ። መስኡል መሕበር ምስኩናም ሐርብ ምሔርበት ኤረትርያ ፈርዕ አቅሊም ምግብ አሰይድ ተስፋሚካኤል ሀይለ እግል ኤሪና እተ ሀበየ ሐብሬ፣ ሀደፍ መሕበር ምስኩናም ርሖም እንደ ቀድረው ምን መታካይ እደ ብዕዳም እግል ልድሐኖ አርደት እግል ትጥፋዕ ክምሰልቱ እሊ እግል ልግበእ ህዬ መሕበር ከድም ክምሰል ሀለ እንደ ሐበረ፣ ዲበ ዐድ ወካርጅ ምስል መሕበር ለልትዓወኖ ጀሀት ሐምዴሁ ቀደመ። መሕበር እብ ለትፈናተ እስባብ ሙእተመር እንደ ኢወዴ ብዙሕ ክምሰል ወደ ለሐበረ ነፈር ልጅነት መዳልያይት ራብዓይ ሙእተመር አሰይድ ብርሃነ ዘርኤ እብ ጀህቱ፣ እበ ርኩብ ለህለ ተጃርብ ዲብ ደስቱር መሕበር አትሳናይ እንደ ገብአ፣ ለስታት እግል ልሳደቅ እቱ ዲብ ምጅልስ ክምሰል ልትቀደም ሐበረ። እት ደንጎባ ሙሽተረከት ዲብ ራብዓይ ሙእተመር እግል ፈርዕ አቅሊም ምግብ እንደ ወከለው ለሻረኮ ሰዕ አንፋር ለበ ጀህት ሐረው። ራብዓይ ሙእተመር መሕበር ምስኩናም ሐርብ ምሔርበት ሐርብ ኤረትርያ ለትመጽእ ዮም 25 ወ26 ኦክቶበር እግል ልግበእ ቱ። እት አቅሊም ዐንሰበ ምዴርየት ሐልሐል ዲብ መሕበር ክምኩማም ለዐለው ሰብ ጀራዲን መትነዛሞም እንደ ደቀበው ሐርስ ረይ እግል ልጠውሮ ጅህድ ወዱ ህለው። መስኡል መክተብ ውዛረት ሐርስ ዲበ ምዴርየት አሰይድ ወልደሚካኤል ብርሃኔ እግል ኤሬና እተ ሀበየ ሐብሬ፣ ዮም ዓመት እበ ዐለት ከረም ቅዝር ሰቡዕ ሽርም ወክልኤ ከዛን ማይ ካፊ ጻብጥ ሰበት ሀለ፣ ዲብ ሐንቴሁ ለለዐምሮ ሰብ ጀራዲን እብ ዋጅብ እግል ልትነፍዖ ቡ መሓደራት ወአትፋዝዖት ልትሀየብ ሀለ። እተ ምዴርየት ዝያድ 100 ሄክታር ጀራዲን ክም ሀለ፣ ምን እሊ ለዝያድ 40 ሄክታር ፈዋክህ ለተርፈ ህዬ ሐምሌ ክምሰል ልትዐመር እንደ ሐበረ አሰይድ ወልደሚካኤል፣ ምነ ምዴርየት እንደ ሐልፈ፣ ዲብ ዲብ ከረን ወመዳይን ብዕድ ለገይስ እተይ ዲባ ልትጃቀፍ እታ ደረጀት ባጽሕ ክምሰል ሀለ አብርሀ። ሰብ ጀራዲን እብ ጀሀቶም ወራታቶም እግል ለተርዶ መሕገዝ ደዋ ክዳማት መዋሰላት ለከምክም ተሐድያት ዐባይ ለከስሳ ጀሀት መትሐሳር እግል ተሀቡ ትፋነው። ሓይሳም ሙተቅብለትነ፣ እሊ ለእሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። ትርክ ምስል ሱርያ ዲባ ልትሓደድ ድዋራት ዴሽ ወአስልሐት ለጸዕነ ክታር መካይን አትፈረረት ከህሌት። ለዐድ እለ ምስዳር እለ ለነስአት ዲባ እብ አምሪከ ለልትሰዴ፣ ዲብ ቅብለት ምፍጋር ጸሓይ ሱርያ ለልትሐረኮ አክራድ ወሱርይን ሚሊሽያ ዐመልያት ዐስከርየት ክምሰል ትወዴ ዲባ ተሐዝር እተ ለህሌት ኢነት ቱ። እብለ ህዬ፣ ለሐረካት ዐስከርየት ክፋል ናይለ እግል ልግበእ ኢቱን ለሀላ ዐመልያት እግል ትግበእ ክምሰል ቀድር ለሓለት ምን ቅሩብ ለደሉ ጀሀት ለሐብሮ። እት ቅብለት ሱርያ ምን ሐርብ ሑር ላተ መንጠቀት እግል ትትአሰስ ምስል ሶርያ ለአተፈቀት ትርክ ፍገሪት ሐቆ ኢረኤት ምነ፣ ዲበ ሚሊሻ ምስዳር ዐስከርየት እግል ትንሰእ ክምሰል ቀድር ሐበረት። ምናተ ለሚሊሻ ዲብ ግድለ ድድ እርሃብ ዶር ሰኒ ቀድሞ ክም ህለው ለተሐብር አምሪከ፣ ትርክ ለነትነስአ እቶም ምስዳር ዐስከርየት እግል ትትቃወም ክምሰል ቀድር ሕቡር ህለ። አምሪከ ወትርክ ዲብ ቀድየት ሱርያ ሕድ ለሐምያ ክምሰል ጸንሐ ተቃሪር ለሐብር። ወፍድ አምሪካ ዲብ ዮም 5 ኦክቶበር ምስል ሀይአት ጣሊባን ናይ አፍጋኒስታን ክምሰል ሀድጋ ልሸረሕ ሀላ። እሊ እት መዲነት እስላማባድ ፓኪስታን ለገብእ ህድግ፣ ዲበ ሐልፋ ወርሕ ሴፕተምበር ፍንጌ ክልኤ ለጀሀት ለትባጽሐት እትፋቅየት ሐቆ ትከየደት ናይ ሰልፍ ክምሰልቱ ተቃሪር ለአፍህም። እትሊ ህድግ እብ ሰበት ለትባጽሐት መፋሀመት ለትሸረሕ ሐቤ ምንመ አለቡ፣ ለባጥር ጸንሐ ህድግ እግል ለአትሐሶሴ ክምሰል ቀድር ላኪን ለባካት ምን ቅሩብ ለደሉ ሙተቅብለት ለሐብሮ። ክልኤ ለጀሀት ዲብ ቀጠር ወዱ ሐቆለ ጸንሐው ስዕ ደርበት ለአተላለ ህድግ፣ አምሪካ ዝያድ 5000 ዴሽ ምን አፍጋኒስታን እግል ተአፍግር፣ ዲብ አካኑ ህዬ ጣሊባን ለወድዩ ህጁማት እግል ለአብጥር ክምሰል አተፈገው ልትሀደግ። ምናተ ጣሊባን ዲብ አፍጋኒስታን ለትወድዩ ህጁማት ሰበት አተላለ፣ ርኢስ ዶናልድ ትራምፕ ለእትፋቅየት እግል ትትከየድ ክምሰል ቀረረ ልትሸረሕ። እሊ ክእነ ዲብ እንቱ፣ ካትብ ድፋዕ አምሪካ ማርክ ኢስፐር ዐዱ ዲብ ጣሊባን ለትወድዩ ዐመልያት ዐስከርየ እግል ተአተርዱ ክምሰልቱ ዲብ 4 ኦክቶበር ሐበረ ከዐለ። እብለ ህዬ፣ እግል ልትሀወን ሰእየት ጋብአት እቱ ለጸንሐት 18 ሰነት ለአተላለ መሻክል አፍጋኒስታን ለአኬት ገበይ እግል ኢልጽበጥ መሐልሊን ዐስከርየት ፈረቶም ሸርሐው። እዳረት ርኢስ ዶናልድ ትራምፕ ዲብ ፈርያት እትሓድ አውሮጳ እግል ትቀርሩ ለአመት ለህሌት ጀማርክ ተረብ ለትትቃወም ስፓንያ፣ ዲብ ዮም 5 ኦክቶበር ሰፊር አምሪካ ዲብ ማድሪድ እንደ ትላኬት ክምሰል ሀድገት ምስሉ ትሸርሐ። ስፓንያ ለትመጽእ ዮም 18 ኦክቶበር ዲብ ፍዕል እግል ልውዓል ኢቱን ለህለ ስታት እንደ ሳቀት፣ እዳረት ርኢስ ትራምፕ እብ ሐዲስ እግል ትረአዩ ሉኪት ህሌት። አምሪከ ክም በሊስ ናይለ እትሓድ አውሮጳ እግል ሸሪከት ኤርባስ ለወደያ ምን ቃኑን ባራ ለተየለተ ሰዳየት፣ ዲብ ዝያድ 7.5 ቢልዮን ዶላር ፈርያት ጀማርክ እግል ልትቀርር ክምሰልቱ፣ ዲበ ሐልፈየ አምዒላት ክምሰል ሸርሐት ልትፋቀድ። ለስታት ዲብ ፍዕል ሐቆ ወዐላ፣ ፈርያት ሐርስ እስባንያ ወፈርያት ነቢት ፈረንሳ ምነ እብ አውለውየት እደ ለትገብእ እቱ ክምሰልቱ ተአመረ። እብ አሳስ ተቃሪር እስባንያ ዲብ አምሪከ ምነ ትነድኡ ፈርያት ሐርስ ክል ሰነት 1.7 ቢልዮን ዩሮ እተይ ትረክብ። እሊ አምሪካ ዲብ ፈርያት እትሓድ አውሮጳ እግል ትቀርሩ አመት ለህሌት ጀማርክ፣ ለእትሓድ ሌጣ እንዴ ኢገብእ፣ ዲብ ድወል ብዕዳትመ ተእሲር እግል ለህሌ እግሉ ክምሰል ቀድር ሰብ መቅደረት ለሐብሮ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልዮም ለዐልነ አክባር ዲብ እሊ እትሙማም ህሌና። ወደሐን መዮ።